Hello and welcome Skill Era Academy YouTube channel କେ। ଆଉ ଏଇଟା ଆମର ଚାଲିଛି ଏକ୍ସେଲ ସିରିଜ। ଆଉ ଏକ୍ସେଲ ସିରିଜ ର ଏଇଟା ହଉଛି ଆମର କ୍ଲାସ 4। ଯଦି ତୁମେ କ୍ଲାସ 1, କ୍ଲାସ 2 ଓ କ୍ଲାସ 3 ନି ଦେଖି, ତ ପହଲା ସେଇ ଭିଡିଓ ମାନକୁ ଦେଖିନିଅ। କାହେଲେ କି ସେଇଟା ଯଦି ତୁମେ ଦେଖବ, ଇହାଦେ ଆମେ ଯେନ୍ଟା ମାନେ ପଢମା, ତମକୁ ଇଜି ହେବା ଲାଗି ଏଇଟା କରବାର ଲାଗି, କାହେଲେ କି ତୁମେ କନେକ୍ଟ କରି ପାରବ ଫାର୍ଷ୍ଟ କ୍ଲାସ ରୁ ଫୋର୍ଥ କ୍ଲାସ ତକ୍, ଓକେ? ଆଉ ତମକୁ ଇଜି ହେବା ପ୍ରାକ୍ଟିସ କରବାର ଲାଗି ବି। ଆଉ ଦେଖ, ତୁମେ ଯଦି ଏଇ ଭିଡିଓ ନର୍ମାଲ ଦେଖୁଛ ବା ତୁମେ ନୋଟ୍ ନି କରବା ବେଲେ ତୁମର ଲାଗି ପ୍ରୋବ୍ଲେମ ହେବା। ତୁମେ ନୋଟ୍ ବି କର ଏଇଟା କି ତୁମକୁ ଇଜି ହେବା ଯେତେବେଲେ ତୁମେ ଏକ୍ସେଲ ପ୍ରାକ୍ଟିସ କରବ, ଓକେ? ଆଉ ତୁମର ଯଦି ଲ୍ୟାପଟପ୍ ଅଛି ବା ଡେସ୍କଟପ୍ ଅଛି, ଏଇ ଭିଡିଓ ତୁମେ ଯେତେବେଲେ ପ୍ଲେ କରୁଛ ବା ଦେଖୁଛ, ସେତ୍କି ବେଲେ ତୁମର ଲ୍ୟାପଟପ୍ ବା ଡେସ୍କଟପ୍ ବି ଓପନ କରିନିଅ। କାହେଲେ କି ମୁଇଁ ଯେନ୍ଟା ବତାତେ ଯିମି, ତୁମେ ସେଟା ଯଦି ପ୍ରାକ୍ଟିସ କରବ, ଆହୁରି ଇଜି ହେବା ଆଉ ତୁମେ ବଢ଼ିଆ ସେ ବୁଝି ପାରବ ଆମେ ଯେନ୍ଟା କରୁଛୁ, ଓକେ? ତ ପହଲା ଆମେ ନୁ ଦେଖିନେମା ଆଜି ଆମେ କାଣା ପଢମା, ଓକେ? ତ ଆଜି ଆମେ କର୍ମା ଫଣ୍ଟ ଗ୍ରୁପ ଫର୍ମାଟିଂ ପଢମା, ଓକେ? ତ ଫଣ୍ଟ ଗ୍ରୁପ ଫର୍ମାଟିଂ ବୋଇଲେ କାଣା? ଦେଖ, ଯଦି ଆମେ କିଛି ଡାଟା ଏଣ୍ଟ୍ରି କଲା, ନର୍ମାଲ ଯଦି ଆମେ ଏଣ୍ଟ୍ରି କରିଦେମା, ସେଟା ଭଲ୍ ନି ଦିଶେ। ଯଦି ସେଥିରେ ଆମେ କିଛି କଲର ଟିକେ କଲା, ଟିକେ ଡିଜାଇନ କଲା, ପ୍ରେଜେଣ୍ଟେସନ ଟିକେ ବି ଭଲ୍ ହେବାର କଥା। ଯେତେବେଲେ ଆମେ ଏଣ୍ଟ୍ରି କର୍ମା ଆଉ ତାହାକେ ଟିକେ ଡେକୋରେଟ କର୍ମା, ଯେନ୍ତା କି ଆମେ ଡେକୋରେଟ କରସୁଁ କଲର ସବୁ କରବାର ଲାଗି, ତ ଆମର ସିଟ୍ କାଣା ଦିଶବା, ଆଉ ଟିକେ ବଢ଼ିଆ ଦିଶବା, ଲୁକ୍ ୱାଇଜ ବଢ଼ିଆ ଦିଶବା। ଆଉ ସେଇଟା କରବାର ଲାଗି ହେଲେ ଆମକୁ ଫଣ୍ଟ ଗ୍ରୁପ ଫର୍ମାଟିଂ ଭଲସେ ଶିଖବାର ପଡବା। ଆଉ ସେଇଟା ଆଜି ଆମେ ଶିଖମା ଏଇ କ୍ଲାସରେ, ଓକେ? ତ ଚାଲ ସେଇଟା କର୍ମା। ତ ଆମେ ଆସିମା ଆମର ଏକ୍ସେଲ ସିଟ୍ କେ, ଓକେ? ତ ଦେଖ, ଏଇ ଯେ ଟାଇମ ୱେଷ୍ଟ ନି ହେବା ବୋଲିକିନା ମୁଇଁ ଅଲରେଡି କିଛି ନୁ ଟାଇପିଂ କରିଦେଇଛେ, ଯେନ୍ତା କି ଷ୍ଟୁଡେଣ୍ଟ ନେମ୍ ହେଡିଂ ଦେଇ ଦେଇଛେ, ରୋଲ ନମ୍ବର, କୋର୍ସ ନେମ୍ ଆଉ ଫିସ୍ ବୋଲିକିନା, ଓକେ? ଆଉ ଏଇଥିରେ ଆମେ ୱାନ୍ ବାଇ ୱାନ୍ କରିତେ ଯିମା। ତ ଫାର୍ଷ୍ଟ ଆମେ ଅପସନ୍ ଇନୁ ଚୁଜ୍ କର୍ମା ବୋଲ୍ଡ, ଆଉ ଏଟାର ସର୍ଟକଟ୍ କି ହେଲା Ctrl+B। ତ ଏଇଥିରେ କଲେ ହେବା କାଣା? ଦେଖ, ଇହାଦେ ଆମର ଯେତେ ବି ଟେକ୍ସଟ ମାନେ ଅଛେ ନା, ଯେତେ ବି ଆମେ ଲିଖିଛୁ, ଡାଟା ଯେତେ ବି ଏଣ୍ଟ୍ରି କରିଛୁ, ଏଇ କାଣା ଅଛେ, ନର୍ମାଲ ହେଇକିନା ଅଛେ। ନର୍ମାଲ ବେଲେ ନର୍ମାଲ ଟେକ୍ସଟ ଅଛେ, ମତେ ଟିକେ ଡାର୍କ କରବାର ଅଛେ ଏଇ ଜାଗାରେ, କେନ୍ଟା କି ଓନ୍ଲି ହେଡିଂ ମାନକେ। ତ ମୁଇଁ କାଣା କଲି, ପହଲା ସିଲେକ୍ଟ କଲି, ଆଉ ସିଲେକ୍ଟ କରବାଟା ନେସେସରି ହେ ଏକ୍ସେଲ ରେ, ଯଦି କିଛି ଏଡିଟ କରବାର ଲାଗି ଚାହୁଁଛୁ। ତ ଏଇ ଜାଗାରେ କାଣା କଲା, ଆମେ ସିଲେକ୍ଟ କଲା ଷ୍ଟୁଡେଣ୍ଟ ନେମ୍ ରୁ ଫିସ୍ ତକ୍, ଆଉ ଏଇ ଜାଗାରେ ଆମେ କାଣା କଲା, Ctrl+B ବି କରି ପାରମା, ଆଉ ଆମେ ମେନୁ ୱାଇଜ ବି କରି ପାରମା। ତ ମେନୁ ୱାଇଜ କରବାର ଲାଗି ହେଲେ ଆମକୁ ଦେଖ, ଆମର ଲେଫ୍ଟ ସାଇଡ୍ ରେ ଯେନ୍ ଅପସନ୍ ଅଛି B, ହେଲା, ଏଇ ଜାଗାରେ ଆମକୁ କ୍ଲିକ୍ କରବାର ଅଛି। ଏଇ ଜାଗାରେ ଯଦି ମୁଇଁ ଏଇ ଜାଗାରେ କ୍ଲିକ୍ କରମି, ତ ଆମର ଯେତେ ବି ଏଇ ଜାଗାରେ ହେଡିଂ ଅଛେ ନା, ସବୁ ହେଇଯିବା ଡାର୍କ। ଦେଖ, ମୁଇଁ କ୍ଲିକ୍ କଲି, ଦେଖ, ଇହାଦେ କାଣା ହେଇଗଲା? ଡାର୍କ ହେଇଗଲା। ବୁଝିହେଲା? ତ ତୁମେ ଥରେ କ୍ଲିକ୍ କଲେ ଆକ୍ଟିଭ ହେବା, ଆଉ ଥରେ କ୍ଲିକ୍ କଲେ ଡିଆକ୍ଟିଭ ହେବା। ତ ଏନ୍ତା ହିସାବେ ତୁମେ ଯେତେ ବି ହେଡିଂ ଦେଇଛ ବା ତୁମେ ଯେନ୍ ଡାଟାକେ ତୁମେ ଡାର୍କ କରବାର ଲାଗି ଚାହୁଁଛ, ତୁମେ ଏତାର ୟୁଜ୍ କରିପାରବ। ଓ କେନ୍ତା କି କର୍ମା? ସର୍ଟକଟ୍ କି ରେ ସିଲେକ୍ଟ କଲା ଆମେ, Ctrl+B କିନା ବି କରିପାରମା। Ctrl+B କଲେ ଆକ୍ଟିଭ ହେବା, ଆଉ ଥରେ Ctrl+B କଲେ ଡିଆକ୍ଟିଭ ବି ହେବା। ତ ଆମେ କରିଦେଲା ଆକ୍ଟିଭ। ବୁଝିହେଲା ଏତ୍କି? ଓକେ, ନେକ୍ସଟ କର୍ମା। ଦେଖ, ନେକ୍ସଟ ଅପସନ୍ ଅଛେ ଆମର ଇଟାଲିକ୍, ଆଉ ଏଇତାର ସର୍ଟକଟ୍ କି ହଉଛେ Ctrl+I। ଏଇଥିରେ ହେବା କାଣା ଦେଖ, ଆଉ Ctrl+I ହଉଛେ ଆମର ଏଇ ଅପସନ୍। ଦେଖ, ଏଇଟା ହଉଛେ ଆମର Ctrl+I, ଏଇଟା, ଓକେ? ତ ଯଦି ମୁଇଁ ଯେତେବେଲେ ଏନୁ କ୍ଲିକ୍ କରୁଛେ, ଦେଖ, ହେଲା ନା, ଯେତେବେଲେ ଆମେ ଏନୁ କ୍ଲିକ୍ କର୍ମା, କାଣା ଚେଞ୍ଜ ହଉଛେ ଦେଖ। ଓକେ, ଦେଖ, ଟିକେ ବେଣ୍ଡ ଟାଇପ ର ଆସୁଛେ। ଓକେ, ତ ଏଇଟା ହଉଛେ ଆମର ଇଟାଲିକ୍ ଫର୍ମାଟ, ହେଲା ନା? ଯଦି ମୁଇଁ ଜୁମ୍ କରିକିନା ଟିକେ ଦେଖେଇ ଦଉଛେ, ଦେଖ, କଣ୍ଟ୍ରୋଲ ମୁଇଁ ଯଦି ଇନୁ କଲି, I କର୍ମି ଇନୁକା, ବା ସେଇ ଅପସନ୍ କେ ଆମେ ଯଦି କ୍ଲିକ୍ କର୍ମା, ନର୍ମାଲି କରିଦଉଛେ, କ୍ଲିକ୍ କଲା, ଦେଖ, ଏ ହିସାବରେ ଏଇଟା ହଉଛେ ଇଟାଲିକ୍ ରେ ଅଛେ ଇହାଦେ। ଓକେ, ଦେନ୍ ମୁଇଁ କାଣା କରବାର୍ ଲାଗି ଚାହୁଁଛେ, ଏଇ ଜାଗାରେ ଟିକେ ଅଣ୍ଡରଲାଇନ ଦେବାର୍ ଲାଗି ଚାହୁଁଛେ। ଯେତେ ବି ହେଡିଂ ମାନେ ଆମେ ଟାଇପ କରିଛୁ, ସବୁଥିରେ ଅଣ୍ଡରଲାଇନ ଦେଲେ ଆଉ ଟିକେ ସପୋଜ ଲୁକ୍ ୱାଇଜ ବଢ଼ିଆ ଦିଶବା, ତ ମୁଇଁ ସେଇଟା କରବାର୍ ଲାଗି ଚାହୁଁଛେ। ତ ପହଲା କଲା ଆମେ ସିଲେକ୍ଟ, ଆଉ ଏଇ ଜାଗାରେ ଆମର ଲେଫ୍ଟ ସାଇଡ୍ ରେ ସେହି ଅପସନ୍ ଇଟାଲିକ୍ ର ତାର ସାଇଡ୍ ରେ ଇନୁ ଅପସନ୍ ଆସବା ଆମର ଅଣ୍ଡରଲାଇନ। ଦେଖ, ଏଇଟା ହଉଛେ ଆମର ଅଣ୍ଡରଲାଇନ। ଓକେ, ତ ମୁଇଁ ସିଲେକ୍ଟ କରମି ପହଲା ହେଡିଂ କେ, ତାପରେ ଯଦି U କେ କ୍ଲିକ୍ କରମି, ହେଲା ନା, ବୋଇଲେ ଦେଖ ଅଣ୍ଡରଲାଇନ୍ ଆସିଗଲା। ମୁଇଁ ଟିକେ ଜୁମ୍ କରିଦଉଛେ। ଦେଖ, ସବୁ ହେଡିଂର ଡାଉନରେ ଦେଖ ଅଣ୍ଡରଲାଇନ୍ ଆସିଯାଇଛି। ଓକେ, ଆଉ ଦେଖ, ଏନେ ମୁଇଁ ଯେତେ ବି ଅପସନ୍ ୟୁଜ୍ କଲି, Control B, Control I, Control U, ହେଲା, କଣ୍ଟ୍ରୋଲ U ରେ କାଣା ହେବା? ଅଣ୍ଡରଲାଇନ୍ ହେବା। ତ ଯେନ୍ ବି ଅପସନ୍ କେ ଆମେ କ୍ଲିକ୍ କରୁଛୁଁ ଆକ୍ଟିଭ କରବାର ଲାଗି, ଓ ସେହିଥିରେ ଯଦି ଆମେ କ୍ଲିକ୍ କରମା, ଡିଆକ୍ଟିଭ ବି ହେବା। ଆକ୍ଟିଭ କରବାର ଲାଗି ବି ସେମ୍ ଅପସନ୍ ଓ ଡିଆକ୍ଟିଭ କରବାର ଲାଗି ବି ସେମ୍। ଓକେ, ତ କଣ୍ଟ୍ରୋଲ U କରିକିନା ତୁମେ ଆକ୍ଟିଭ କରିପାରବ ଅଣ୍ଡରଲାଇନ୍। ବୁଝିହେଲା? ଓକେ, ଏତ୍କି ବୁଝିହେଲା କେଁ? ତ ପ୍ରାକ୍ଟିସ କର ଭଲସେ ଦେଖିକିନା ବା ନୋଟ୍ କର ଯେନ୍ ସର୍ଟକଟ୍ କି ମାନେ କହୁଛେ। ଓକେ, ପ୍ରାକ୍ଟିସ କଲା ବେଲେ ତୁମକୁ ହେଲ୍ପ ହେବା। ତ ଆମେ ଇନୁ କାଣା କଲା? ଆମେ ଇନୁ କଲା, ଆମେ ବୋଲ୍ଡ କଲା, ଇଟାଲିକ୍ କଲା, ଦେନ୍ ଅଣ୍ଡରଲାଇନ୍ କଲା। ଓକେ, ନେକ୍ସଟ କର୍ମା ଆମେ ଦେଖ ଫଣ୍ଟ ସାଇଜ। ଫଣ୍ଟ ସାଇଜ ବୋଇଲେ ଏଇଆ ଦେଖ, ମୁଇଁ ଯେତେ ବି ଟାଇପ କରିଛେ ନା, ତାର କିଛି ସାଇଜ ଅଛି। ଓ ସାଇଜ ଆମେ କେନ୍ତା ଜାନି ପାରମା କେତେ ସାଇଜ ଅଛି? ଅପ୍ ରେ ଅଛି ଦେଖ, ଟିକେ ମୁଇଁ ଅପ୍ ଜୁମ୍ କରୁଛେ। ଇନୁ ଦେଖ ତାର ସାଇଜ ଅପସନ୍ ଆସବା, ହେଲା। ଏଇଆ ଇନୁ କେତେ ଅଛି? ଇହାଦେ 11। ବୋଇଲେ ଇନୁ ଆମେ ଯେତେ ବି ଟାଇପ କରୁଛୁ ନା, ସବୁ 11 ସାଇଜ ରେ ଅଛି। ଓକେ, ତ ମତେ କାଣା କରବାର ଅଛି? ଟିକେ ହେଡିଂ କେ ନା ଟିକେ ଇନକ୍ରିଜ କରିଦେବାର ଅଛି। ତ ମୁଇଁ ଏନ୍ତା ହିସାବେ ସିଲେକ୍ଟ କରମି। ଓକେ, ଆଉ ଯେନ୍ ସାଇଜ ଅପସନ୍ ଥିଲା, ଓକେ, ସାଇଜ ର ଏଇଆରେ ମୁଇଁ କ୍ଲିକ୍ କରମି। ଦେଖ, ଏଇ ଯେନ୍ ଏରୋ ଅଛେ ଏଇଟା, ଏଇଟା ତ ହଉଛେ ଆମର ସାଇଜ, ହେଲା ନା? ଏଇଟା ହଉଛେ ଆମର ସାଇଜ। ତ ଏଇଟାର ସାଇଡ୍ ରେ ଯେନ୍ ଏରୋ ଅଛି, ଏଇଟା, ଏଇ ଜାଗାରେ ମତେ କ୍ଲିକ୍ କରବାର ଅଛି। ତ ଏଇନୁ କ୍ଲିକ୍ କଲେ ହେବା କାଣା? ଯଦି ଆମେ ସେନୁ କ୍ଲିକ୍ କଲେ ବହୁତ ଅପସନ୍ ଆସବା ସାଇଜ ର, ଯେନ୍ତା କି ଦେଖ ଏଇ ଟାଇପ ର 8, 9, 10, 12। ଏଇଟା ଆମେ ଯେନ୍ ସାଇଜ ରେ କ୍ଲିକ୍ କର୍ମା, ସେଇଟା ହେଇଯିବା ଆମର ଇନୁ ଟେକ୍ସଟ ର ସାଇଜଟା। ତ ମୁଇଁ ସିଲେକ୍ଟ କଲି ଆଉ ଏଇ ଏରିଆ ଚୁଜ୍ କଲି 18, 14, ଯେନ୍ଟା ବି ତୁମେ ଇନୁ ଚୁଜ୍ କରିପାର। ମୁଇଁ କରିଦେଲି ସପୋଜ ଇନୁ 12, ତ ଇନୁ ହେଇଯିବା ଦେଖ 12। ତାର ସାଇଜ କାଣା ହେଇଗଲା? ହେଇଗଲା 12। ବୁଝିହେଲା? ଦେଖ ଏଇ ଯାଏ। ଓକେ, ତ ଏନ୍ତା ହିସାବେ ଇନକ୍ରିଜ କରିପାରମା। ମୁଇଁ ଡାଉନ୍ ରୋଟା ମାନକେ କରବାର୍ ଲାଗି ଚାହୁଁଛେ 11। ଦେଖ, ଯେତେକି ତୁମକୁ ସେମ୍ ସାଇଜ ଦେବାର ଅଛି, ସେନ୍ତା ହିସାବେ ସିଲେକ୍ଟ କରବ। ମତେ ଦୁଇଟା କଲମ କେ ଅଲଗା ସାଇଜ ଦେବାର ଅଛି ଆଉ ନେକ୍ସଟ ଦୁଇଟା କଲମ କେ ଅଲଗା ସାଇଜ ଦେବାର ଅଛି ବୋଇଲେ ସେମ୍ ହିସାବେ ପହଲା ସିଲେକ୍ଟ କରବ। ଯେନ୍ତା କି ଦୁଇଟା କଲମ କେ ସିଲେକ୍ଟ କଲି ଆଉ ଏଇ ଏରିଆ ମୁଇଁ କରିଦେଲି ସପୋଜ 14 ବୋଇଲେ ଦେଖ ତାର ସାଇଜ 14 ହେଇଗଲା। ଏଇ ଦୁଇ କଲମ କେ ମୁଇଁ ସିଲେକ୍ଟ କଲି ଆଉ ଏଇ ଏରିଆ ମୁଇଁ ସପୋଜ କରିଦେଲି 9, ତ ଏଇଟା ଅଲଗା ସାଇଜ ହେବା। ଓକେ, ଆଉ ଯଦି ଏଟ୍ ଏ ଟାଇମ୍ ଆମେ ସିଲେକ୍ଟ କଲା ସବୁକେ ଆଉ ଯେନ୍ ବି ସାଇଜ ଆମେ ସିଲେକ୍ଟ କର୍ମା, ତ ସେନ୍ତା ହିସାବେ ସେମ୍ ସାଇଜ ହେଇଯିବା। ବୁଝିହେଲା? ଏଇଟା ଥିଲା ଆମର ଫଣ୍ଟ ସାଇଜ। ଓକେ, ଦେନ୍ ମୁଇଁ କାଣା କରବାର୍ ଲାଗି ଚାହୁଁଛେ, ସିଟ୍ କେ ଆଉ ଟିକେ ଆଟ୍ରାକ୍ଟିଭ କରବାର୍ ଲାଗି ତାର ଟିକେ ଷ୍ଟାଇଲ ଚେଞ୍ଜ କରମି, ଫଣ୍ଟ ର ଷ୍ଟାଇଲ। ଯେନ୍ତା କି ଦେଖ, ହେଡିଂ ରେ ଆମେ ଯେନ୍ ଡାର୍କ କରିଛୁ ନା, ଇଟା ଷ୍ଟାଇଲ ମାନେ ଟିକେ ଚେଞ୍ଜ କରମା। ଆଉ ଷ୍ଟାଇଲ ଚେଞ୍ଜ କରବାର୍ ଲାଗି ଆମେ କେନିକେ ଯିମା? ଦେଖ, ଆମେ ଯେନ୍ ସାଇଜ ଚୁଜ୍ କରିଥିନା, ତାର ଲେଫ୍ଟ ସାଇଡ୍ କେ ଅଛି, ଏଇଟା ହଉଛି ଆମର, ହେଲା, ଏଇଟା ହଉଛି ଆମର ଫଣ୍ଟ ଷ୍ଟାଇଲ। ଏଇ ଏରିଆରେ ତୁମକୁ କ୍ଲିକ୍ କରବାର ଅଛି, ଏଇ ଏରୋରେ। ଓକେ, ତ ଆମେ କେନ୍ତା କରି କର୍ମା? ପହଲା ଆମେ ସିଲେକ୍ଟ କର୍ମା ଯେନ୍ଟା କି ଆମକୁ ଫଣ୍ଟ ଷ୍ଟାଇଲ ଦେବାର ଅଛି, ଦେନ୍ କ୍ଲିକ୍ କର୍ମା ସେଇ ଏରୋରେ ଫଣ୍ଟ ଷ୍ଟାଇଲ ର। ଦେନ୍ ଏଇ ଏରିଆରେ ଦେଖ, ବହୁତଟି ଫଣ୍ଟ ଷ୍ଟାଇଲ ମାନେ ଆସବା। ଓକେ, ବହୁତଟି ଫଣ୍ଟ ଷ୍ଟାଇଲ ମାନେ ଆସବା। ଆଉ ଯଦି ତୁମେ ଏଇ ଏରିଆରେ କ୍ଲିକ୍ କରବ, ଓକେ, ଯଦି ତୁମେ ଏଇ ଏରିଆରେ କ୍ଲିକ୍ କରବ, ଯଦି ଏଇ ଏରିଆରେ ତୁମେ କ୍ଲିକ୍ କରବ, ଯେନ୍ ଏରୋ ଏଟା ଅଛି ଏଇ ଏରିଆରେ, ହେଲା ନା, ବୋଇଲେ କାଣା ଆସବା? ଯେତେ ବି ଫଣ୍ଟ ଆହୁରି ଡାଉନ୍ ରେ ଅଛେ, ସବୁ ଶୋ ହେବା ୱାନ୍ ବାଇ ୱାନ୍। ଓକେ, ସେନ୍ତା ହିସାବେ ଅପ୍ ରେ ଯଦି ତୁମେ ବେଶୀ ଡାଉନ୍, ହେଲା ନା, ସେନ୍ତା ହିସାବେ ଅପ୍ ରେ ବି ଏରୋ ଅଛି, ତୁମେ ଅପ୍ ରେ ବି କ୍ଲିକ୍ ନା ତୁମେ କରିପାରବ। ଯେନ୍ତା କି ଡାଉନ୍ କେ ଆସି ଯାଇଛୁ, ଅପ୍ କେ ଫେର୍ ଶୋ କରବାର ଅଛି ବା ଅପ୍ ର ଫଣ୍ଟ ମାନେ ଶୋ କରବାର ଅଛି, ଆମେ ଇନୁ କ୍ଲିକ୍ କରିକିନା ନେଇପାରମା। ଆହୁରି ଆମେ କାଣା କରିପାରମା? ଏଇ ଜାଗାରେ ଦେଖ, ଏଇ ଯେନ୍ ସ୍କ୍ରଲ୍ ବାର ଅଛି, ଏଟାକେ ବି କ୍ଲିକ୍ କରିକିନା ତୁମେ ଡାଉନ୍ କେ ସ୍କ୍ରଲ୍ କରବ ବୋଇଲେ ବି ଇନୁ କାଣା ହେବା? ଡାଉନ୍ କେ ଆସ୍ତେ ଯିବା, ଯଦି ଆମେ ଇନୁ ଏନ୍ତା ସ୍କ୍ରଲ୍ କରିଥିଲେ। ଓକେ, ତ ଏଇ ତୁମକୁ କିଛି ବଢ଼ିଆ ଷ୍ଟାଇଲ ଟେ ଦେବାର ଅଛି। ମୁଇଁ ଇନୁ ଦେଲି Comic Sans MS, Comic Sans MX। ଆହୁରି ବଢ଼ିଆ ଷ୍ଟାଇଲ ମାନେ ଅଛି, ତୁମେ ଚୁଜ୍ କରିପାରବ, ଯେନ୍ତା କି ସେଞ୍ଚୁରୀ, ଏଟା ବି ମୁଇଁ କ୍ଲିକ୍ କଲି, ଦେଖ ଏଟା ଆକ୍ଟିଭ ହେଇଯିବା। ଓକେ, ତ ଏନ୍ତା ହିସାବେ ଆମେ କାଣା ଷ୍ଟାଇଲ ମାନେ ଚେଞ୍ଜ କରିପାରମା। ତୁମର ହିସାବେ ବହୁତ ଟି ଷ୍ଟାଇଲ ଅଛି ଇନୁକା, ତୁମେ ଯେନ୍ଟା ବି ତୁମକୁ ଭଲ୍ ଲାଗୁଛେ, ସେଟା ତୁମେ ଚୁଜ୍ କରି ପାରବ। ଓକେ, ତ ଏଇ ଏରିଆରେ ଆମେ କଲା, ଫଣ୍ଟ ଷ୍ଟାଇଲ ବି ଚେଞ୍ଜ। ଡାଉନ୍ ରୋଟା ମାନକେ ବି ତୁମେ ସିଲେକ୍ଟ କଲ ବୋଇଲେ ବି ଡିଫରେଣ୍ଟ ଫଣ୍ଟ ଷ୍ଟାଇଲ ଦେଇ ପାରବ। ଓକେ, ନେକ୍ସଟ ଆମେ ଦେଖ, ଯେନ୍ ହେଡିଂ ଆମେ ଦେଇଛୁ ନା, ମୁଇଁ ହେଡିଂ କେ କାଣା କରବାର୍ ଲାଗି ଚାହୁଁଛେ, କିଛି କଲର ଟେ ଦେବାର୍ ଲାଗି ଚାହୁଁଛେ। ଯଦି ମୁଇଁ ଏଟାକେ ସିଲେକ୍ଟ କଲି, ହେଲା, ଆଉ ଏଇ ଏରିଆ ଆମର ଅଛି ଦୁଇଟା କଲର ଆଏସି, ଗୁଟେ ହେଲା ଫିଲ୍ କଲର ଆଉ ଗୁଟେ ହେଲା ଆମର ଫଣ୍ଟ କଲର। ଓକେ, ଫିଲ୍ କଲର ବେଲେ କାଣା? ଫିଲ୍ କଲର ଆମର ଏଇ ସେଲ୍ ରେ କଲର ଆସବା। ଓକେ, ଆଉ ଫଣ୍ଟ କଲର ବେଲେ ଆମର ଟେକ୍ସଟ ରେ କଲର ଆସବା। ଯେନ୍ତା କି ଦେଖ, ମୁଇଁ ସିଲେକ୍ଟ କଲି, ଆଉ ପହଲା ମୁଇଁ ଦେବାର୍ ଲାଗି ଚାହୁଁଛେ ଫଣ୍ଟ କଲର। ଓକେ, ତ ଏଇଟା ହଉଛେ ଆମର ଫଣ୍ଟ କଲର, ଏଇଟା ହଉଛେ ଆମର ଫଣ୍ଟ କଲର। ଓକେ, ଆଉ ଏଇଟା ହଉଛେ ଆମର ଫିଲ୍ କଲର। ଓକେ, ତ ଏଇଟାକେ ଆମେ ଇହାଦେ ଦେମା। ପହଲା ମୁଇଁ ଦେଲି ଫଣ୍ଟ କଲର, ଯେନ୍ତା କି ଫଣ୍ଟ କଲର ମୁଇଁ ସପୋଜ ଏଇ ଏରିଆ କରିଦେଲି, ମୁଇଁ ଡାର୍କ ବ୍ଲୁ କରିଦେଲି। ଓକେ, ଆଉ ଆମେ ଆସିଗଲା ଫିଲ୍ କଲର ନିକି, ଆଉ ମୁଇଁ ଇନୁ କରିଦେଲି ୟେଲୋ। ବୋଇଲେ ଦେଖ, ଏନ୍ତା ସେ ଚେଞ୍ଜ ହେଇଯିବା। ଯେନ୍ ବି ତୁମେ କଲର ଚୁଜ୍ କରବ, ସେଇଟା ହେବା କାଣା? Fill colour. Okay, ବୋଇଲେ ସେଇ ସେଲ୍ ର କଲର ଇନୁ ଆସବା, ଯେନ୍ ବି କଲର ଦେବ, ସେଇଟା ହେଇଯିବା ଫିଲ୍ କଲର। ଆଉ ତାର ରାଇଟ୍ ସାଇଡ୍ ଏଟା କହିଲେ କାଣା? Font colour. ତୁମେ ଯେନ୍ଟା ଚୁଜ୍ କରବ, ସେନ୍ତା ହିସାବେ ନୁକ କଲର ମାନେ ଆସତେ ଯିବା। ଓକେ, ତ ଏନ୍ତା ହିସାବେ ତୁମେ ଚୁଜ୍ କରି ପାରବ। ତ ଆମେ ଇନୁ ପୁଟ୍ କଲା ଫଣ୍ଟ କଲର ଆଉ ଫିଲ୍ କଲର ବି ଦେବାରଟା ଆମେ ଶିଖିଗଲା। ଓକେ, ନେକ୍ସଟ କର୍ମା କାଣା ଦେଖ, ଯେନ୍ତା କି ଆମେ ଇନୁ କାଣା କିଛି ବି ସାଇଜ ଇନକ୍ରିଜ କରୁଥିଲା, ସାଇଜ ଇନକ୍ରିଜ କଲା ବେଲେ କାଣା ହଉଛେ, ଆମକୁ ବାରମ୍ବାର ଇନୁ କ୍ଲିକ୍ କରା ପଡୁଛେ ଆଉ କିଛି ସାଇଜ ଟେ ଚୁଜ୍ କରା ପଡୁଛେ। ତ ଆମେ କାଣା କର୍ମା, ଜଷ୍ଟ ସିଲେକ୍ଟ କରିଦେମା ସବୁ ଡାଟା କେ, ଆଉ ଏଇ ଏରିଆରେ ଦେଖ ଅପସନ୍ ଆଉଛେ ଆମର increase font size and decrease font size। ଏଇଟା ବୋଇଲେ କାଣା? ଏଥିରେ କ୍ଲିକ୍ କଲେ କାଣା ହେବା? ଦେଖ, ଏଇଟା ହଉଛେ ଆମର ଇନକ୍ରିଜ, ଆଉ ତାର ରାଇଟ୍ ସାଇଡ୍ ଅଛି, ହେଲା, ତାର ରାଇଟ୍ ସାଇଡ୍ ଅଛି ଆମର ଡିକ୍ରିଜ। ତ ଏଥିରେ ଆମେ କ୍ଲିକ୍ କଲେ କାଣା ହେବା? କ୍ଲିକ୍ କଲେ ହେବା ଏଇଟା କି ଇନକ୍ରିଜ ହେବା। ଯେନ୍ତା କି ମୁଇଁ କ୍ଲିକ୍ କଲେ ଦେଖ, ଅଟୋମେଟିକ୍ ଇନକ୍ରିଜ କରବାର ଅଛି, ବୋଇଲେ ଯେନ୍ ବି ସାଇଜ ତୁମକୁ ରଖବାର ଅଛି, ଇଜିଲି ତୁମେ ସେଇଥିରେ ରଖିପାରବ। ତୁମକୁ ବାରମ୍ବାର 11, 12 ବା 20 ଏନ୍ତା ବାରମ୍ବାର କ୍ଲିକ୍ କରବାର ନାଇଁ ପଡ଼େ। ତୁମେ ଜଷ୍ଟ ନା କ୍ଲିକ୍ କରିଥିଲେ ଗଲ, ଯେନ୍ତା ତୁମକୁ ରଖବାର ଅଛି, ସେଥିରେ ତୁମେ ରହିଯିବ। ଓକେ, ସେନ୍ତା ସେ ଡିକ୍ରିଜ କରବାର ଅଛି, ସେନ୍ତା ସେ ତୁମେ ସେଟ୍ କରିପାରବ, ଯେନ୍ ବି ସାଇଜ କରବାର ଅଛି। ତ ଏଇ ଫଣ୍ଟ ସାଇଜ ରୁ ଏଥିରେ ଟିକେ ଫାଷ୍ଟଲି ଆମେ କାମ କରିପାରମା। ବୁଝିହେଲା? ତ ଏନ୍ତା ହିସାବେ ଆମେ କରିପାରମା। ଓକେ, ନେକ୍ସଟ କର୍ମା ଦେଖ, ଏଇ ଏରିଆ ଆମେ ବର୍ଡର। ବର୍ଡର ମତଲବ କାଣା ହଉଛେ ଦେଖ, ଇହାଦେ ଆମର ଯେନ୍ ବର୍ଡର ମାନେ ହଉଛେ ନା, ଟିକେ ଲାଇଟ୍ ଲାଇଟ୍ ଆସୁଛେ। ମୁଇଁ କାଣା କରବାର୍ ଲାଗି ଚାହୁଁଛେ, ଏ ଟିକେ ଡାର୍କ କରବାର୍ ଲାଗି ଚାହୁଁଛେ। ତ ପହଲା କାଣା କର୍ମା, ଇନୁ ସିଲେକ୍ଟ କରିଦେମା ସବୁ ଡାଟା କି, ଆଉ ଏଇ ଏରିଆ ଅଛି ଦେଖ, ଏଇ ଯେନ୍ ଅପସନ୍, ଏଇଟା ହଉଛେ ଆମର ବର୍ଡର। ତମକୁ ଏଇ ଏରୋରେ କ୍ଲିକ୍ କରବାର ଅଛି। ଓକେ, ତ ମୁଇଁ ଏଇ ଏରୋ କେ କ୍ଲିକ୍ କଲି, କିନ୍ତୁ ପହଲା ସିଲେକ୍ଟ କରବାର ଅଛି। ଏଇ ବର୍ଡର ରେ କ୍ଲିକ୍ କଲା, ଦେନ୍ ଇନୁ ଅଛି ଅପସନ୍ ଦେଖ, ଅଲ୍ ବର୍ଡର୍ସ। ଇନୁ ଯଦି ମୁଇଁ କ୍ଲିକ୍ କରମି, ସବୁଥିରେ ଆକ୍ଟିଭ ହେଇଯିବା। କିନ୍ତୁ ଦେଖ, ନର୍ମାଲ ହିଁ ଆସଲା। ଆମେ ଇନୁ କାଣା କର୍ମା, ପହଲା ତାର ଡାଉନ୍ ରେ ଟିକେ ଅଛି ଦେଖ, ଲାଇନ୍ ଷ୍ଟାଇଲ ବୋଲିକିନା ଆସବା। ଏଇଟା ହଉଛେ ଆମର ଲାଇନ୍ ଷ୍ଟାଇଲ। ଓକେ, ଏଇ ଲାଇନ୍ ଷ୍ଟାଇଲ ରେ ଆମେ ଲାଇନ୍ ଷ୍ଟାଇଲ ଆଉ ଲାଇନ୍ କଲର ଅଛି ଦେଖ। ଲାଇନ୍ ଷ୍ଟାଇଲ ରେ ଆମେ ତାର ଷ୍ଟାଇଲ ଚୁଜ୍ କରି ପାରମା ଆଉ ଲାଇନ୍ କଲର ରେ ତାର କଲର ଟେ ବି ଆମେ ଚୁଜ୍ କରି ପାରମା। ତ ମୁଇଁ ଇନୁ କାଣା କଲି, ପହଲା ଲାଇନ୍ ଷ୍ଟାଇଲ ରେ କ୍ଲିକ୍ କଲି। ଏଇଟା ଦେଖ, ଲାଇନ୍ ଷ୍ଟାଇଲ। ତ ଇନୁ ଦେଖ, ଡିଫରେଣ୍ଟ ଡିଫରେଣ୍ଟ ଟାଇପ ର ବର୍ଡର ଆସବା, ଯେନ୍ତା କି ଥିକ୍ ବର୍ଡର ଆସବା, ଦେନ୍ ଲାର୍ଜ ବର୍ଡର ଆସବା, ଡବଲ ବର୍ଡର ଆସବା। ତୁମେ ଇନୁ ଯେ କୌଣସିଟା ତୁମେ ଚୁଜ୍ କରି ପାର। ଓକେ, ତ ମୁଇଁ ଏଇ ଏରିଆରେ କାଣା କଲି, ଯେ କୌଣସିଟା ଗୋଟେ ଚୁଜ୍ କରିଦେଲି, ଟିକେ ଡାର୍କ ବାଲା। ଓକେ, ଦେନ୍ ଚୁଜ୍ କରି ସାରଲା ପରେ କାଣା କର୍ମା? ସିଲେକ୍ଟ କର୍ମା। ଓକେ, ସିଲେକ୍ଟ ବା ତୁମେ ଇନୁ ସିଟ୍ ସିଲେକ୍ଟ କେ ବି ଏନ୍ତା କରିପାର, ସାଇଡ୍ ରେ ଇନୁ ଯେନ୍ ଅଛି select, then borders, then all borders। ଇନୁ ଦେଖ, ଅପସନ୍ ଅଛି ଅଲ୍ ବର୍ଡର୍ସ, ହେଲା, ଏଇ ଏରିଆ ଅପସନ୍ ଅଛି ଅଲ୍ ବର୍ଡର୍ସ। ଏନୁ ଯଦି କ୍ଲିକ୍ କରବ ବୋଲେ ଏଟ୍ ଏ ଟାଇମ୍ କାଣା ହବା? ଯେତେ ବି ସିଟ୍ ଅଛେ ନା, ସବୁଥିରେ ବର୍ଡରଟା ଆକ୍ଟିଭ ହେଇଯିବା। ଦେଖ, ଆସଲା, କିନ୍ତୁ ଟିକେ ଲାଇଟ୍ ଆସି, ବର୍ଡରଟା ଲାର୍ଜ ଆସଲା, କିନ୍ତୁ ଏଇ ଏରିଆ ଦେଖ, ଲାଇଟ୍ ଟାଇପ ର ଅଛି, କାରଣ କି ଗ୍ରେ କଲର ଆକ୍ଟିଭ କରାହେଇଛି। ମୁଇଁ କାଣା କଲି, ଆଉ ଥରେ ସିଟ୍ କେ ସିଲେକ୍ଟ କରିଦେଲି। ଏଇ ଗୋଟେ ସିଟ୍ ସିଲେକ୍ଟ କଲା, ବର୍ଡର ନିକେ ଆସଲା, ଇନୁ ଚୁଜ୍ କଲା ଲାଇନ୍ କଲର, କିନ୍ କଲର ଦେବାର୍ ଲାଗି ଚାହୁଁଛୁ। ମୁଇଁ ଇନୁ ଚୁଜ୍ କଲି ବ୍ଲାକ୍ କଲର। ଆଉ ଥରେ ବର୍ଡର ନିକେ ଆସିକିନା ଇନୁ ଆମେ ଚୁଜ୍ କର୍ମା ଅଲ୍ ବର୍ଡର୍ସ। ତ ଦେଖ, ଇହାଦେ ଟିକେ ଡାର୍କ ଆସ୍ବା, ବୁଝିହେଲା? ତ ଏନ୍ତା ହିସାବେ ବର୍ଡରର ତାର ଥିକନେସ୍ କେ ଇନକ୍ରିଜ କରିପାରମା। ଓକେ, ଆଉ ଏଇଟା ଦେଖ, ଟିକେ ସାଇଡ୍ ସାଇଡ୍ ହେଇଯାଇଛେ ସବୁ। ଆମେ ପ୍ରିଭିୟସ୍ କ୍ଲାସରେ କରିଥିଲା, ଏଇଟା କେନ୍ତା ସେ ସେଣ୍ଟର କେ ଆନି ପାରମା, ଆଲାଇନମେଣ୍ଟ କରିଥିଲା। ତ ସିଲେକ୍ଟ କରିଦେଲି ସବୁକେ, ଆଉ ଏଇ ଜାଗାରେ ଅଛି ଦେଖ ସେଣ୍ଟର ଆମର ଆଲାଇନମେଣ୍ଟ ଏଇଟା। ଏଥିରେ ଯଦି ମୁଇଁ କ୍ଲିକ୍ କରିଦେଲି ଏଇଥିରେ, ତ କାଣା ହେବା, ସବୁ ସେଣ୍ଟର କେ ଆସିବ। ଦେଖ, ତ ଇହାଦେ ଆମର ଡାଟା ସିଟ୍ ଟିକେ ଆଉ ଟିକେ ଲୁକ୍ ୱାଇଜ ବଢ଼ିଆ ଦିଶବା। ବୁଝିହେଲା? ତ ଆମେ ଏଇ କ୍ଲାସରେ ପଢ଼ଲା କାଣା ଦେଖମା। ଆମେ ଏଇଥିରେ ପଢ଼ଲା ପହଲା ଫଣ୍ଟ କଲର, ଫଣ୍ଟ ସାଇଜ ପଢ଼ଲା, ବୋଲ୍ଡ ପଢ଼ଲା, ଇଟାଲିକ୍ କେନ୍ତା କରସୁଁ ଆକ୍ଟିଭ ଜାନଲା, ଅଣ୍ଡରଲାଇନ୍ କେନ୍ତା ହିସାବେ ଆମେ କଲା ସେଟା ବି ଆମେ ଏଇ କ୍ଲାସରେ ଜାନଲା। ତାର ସାଙ୍ଗେ ଆମେ କାଣା ଜାନଲା? ଫଣ୍ଟ କଲର, ଫିଲ୍ କଲର ଆଉ ଫଣ୍ଟ କଲର ଦୁଇଟା ପଢ଼ଲା ଆମେ। ଓକେ, ଫିଲ୍ କଲର ଆଉ ଫଣ୍ଟ କଲର। ଆଉ ତାର ସାଙ୍ଗେ ଆମେ ଶିଖଲା କେନ୍ତା ହିସାବେ ବର୍ଡର କେ ଆମେ ଆକ୍ଟିଭ କରସୁଁ। ଓକେ, ବର୍ଡର ସାଙ୍ଗେ, ତାର ସାଙ୍ଗେ ବର୍ଡରର ଷ୍ଟାଇଲ ଓ ବର୍ଡରର କଲର ବି ଆମେ ଶିଖଲା। ବୁଝିହେଲା? ଆଉ ତୁମେ ଏଇଟା କି ନୋଟ୍ କରବାର ଅଛି, ଆମେ ଯେତେବେଲେ କ୍ଲାସ କରୁଛୁ। ଓକେ, ତ ଏଇ କ୍ଲାସରେ ଆମେ ଏଇଟା ଶିଖଲା। ଯଦି ତୁମକୁ ଏଇ କ୍ଲାସ ଭଲ ଲାଗୁଛି ଓ ଏକ୍ସେଲ ସିରିଜ ତୁମକୁ ଯେନ୍ ବି ବତା ହଉଛି ନା, ତୁମେ ଜାଣି ପାରୁଛ, ଆଉ ଯଦି ତୁମେ ବୁଝି ନି ପାରବାର ବେଲେ ବି ତୁମେ କମେଣ୍ଟ ବକ୍ସରେ କମେଣ୍ଟ କରବ, କେନ୍ ଜାଗାରେ ବୁଝି ନି ହେବା। ଓକେ, thank you. ଜୟ ମା ସମଲେଇ।